ଶୁନ ତ ବୋ, ଗାଡ଼ି ମାନେ ସବୁ ଠିଆ ହେଲା, ଭଡ଼ାରେ କେନ୍ସିଟା ଲଗେଇ ନାଇଁ ପାରବା। ତୁଇ ଭଲ୍ କରି କାମ କୁମି କରବୁ କି କେନ୍ତା କରବୁ କହ? ପଇସା ଭଲସେ ଦେବା ନା, ଖାଲି କାମ କର, କାମ କର କହୁଛୁ ନା। କରବୁ କି ନାଇଁ ବୋ, କାଣା ଭାବୁଛୁ? ଏ ବାବୁ ଅଗ୍ନି। ଆଁ? ଆ, କାଣା ଚିନ୍ତା କରୁଛୁ? ଆ ଇଆଡ଼େ। କାଣା ଚିନ୍ତା କରୁଛୁ? କାଏଁ କରମି ଦାଦା, ବଢ଼େ ଚିନ୍ତାଟେ ପଡ଼ିଛି। ମତେ କହ। ତମକୁ ତ କହୁଛେଁ, ଶୁନ। କେତନି କେତେ ପାଠ ପଢ଼ି ଦେଇଛେଁ, ବିହା ନାଇଁ ହେଇ ପାରବାର୍ କି ଚାକରିଟେ ନାଇଁ ମିଲବାର୍, ବୋଲେ ଚିନ୍ତାଟେ ନାଇଁ ଚଢ଼ବା କେଁ ଦାଦା? ଆମର୍ ବାବା ନିକେ ନେମା। ନେମା, ଜ୍ଞାନୀ ବାବା ଆଡ଼େ ଗେଲେ ବି ମଜା। ନଉ ବୋ, ଆମର୍ ପାୱାର ଅଛେ। ପାୱାର ଅଛେ, ନେମା। ନଉ। ଚଲୋ। ଇବା, ଇଟା କାହିଁ ଯିମା ଇଟା? ବାବା ନିକେ ଯିମା, ପାୱାର ବାବା। ପାୱାର ବାବା। ପାୱାର ବାବା, ଆମର ପାୱାର ବାବା ଅଛନ୍ ନା? ହେଁ। ବୋଲେ ମୋର୍ ସବୁ ସେଟିଂ ହେଇଯିବା ତ? ସବୁ ସେଟିଂ ହେଇଯିବା ତ। ଯା। ମତେ ଚାବି ଦିଅ। ଗାଡ଼ି କେନୁ ମୋଟା? ତମର ଗାଡ଼ି ନାଇଁ ସେ? ନାଇଁ ସେ ମୋର୍ ଗାଡ଼ି। ଚାଲତେ ଯା ତମର ଗାଁ କି? ବାବା ପାଖେ ଅଛନ୍ ନା? ବାବା ପାଖେ ଅଛନ୍। ଖର୍ଚ୍ଚା କରବୁ? କାଁ ଚିଲ୍ଲେଇ? ତୋର ସବୁ କାମ ସେଟିଂ ହେଇଗଲେ। ହଁ, ହଁ, ହଁ। ଦେଖ ନା, ମୁଇଁ ମିଠି ପିଇବି। ମିଠୁ ପିଇବୁ ତୁଇ? ମୁଇଁ ମିଠୁ ପିଇବି। ଆଉ ତମେ? ମଗାବୁ। ମଗାବି ନା, କାମ ତ ହଉ ପହେଲା। ବାଃ, ଆଉ କେତେ ଦୂର ଅଛି ଏଇଟା? ଏଇ ତ ବାବା, ହେନ ବଇଛ। ହେଟା? ହଁ, ଏ ତ ବାବାଜୀ। ଏ ବାଃ, ଚାଲ, ଚାଲ। ବାବା। ଓଁ ଛି, ଛି, ଛି ରେ ନନୀ ଛି। ଓଁ ରସବତୀ ବିଳାସ ଲାଲୁ। ଓହୋ। ବାବା। ଛି, ଛି, ବାବା। ଛି ନନୀ ଛି। କିଏ ରେ, କିଏ ରେ, କିଏ ରେ? କହ ପିଲା, କାହିଁ ଆଇଲ, କାଁ ହେଲା କହ? ବାବୁ କହ, ଆମର୍ ବାବା। କହେମି? ବାବା। ହଁ। ମୁଇଁ କେତନି କେତେ ପାଠ ପଢ଼ିଛେଁ। ହଁ, ହଁ। ଲେକିନ୍ ମତେ ଚାକରିଟେ ନାଇଁ ମିଲବାର୍ କି ମୁଇଁ ବିହା ନାଇଁ ହେଇପାରୁଛେଁ। କେନ୍ତା କରମି ବାବା? ହେଲେ ବି କେତେ ପଢ଼ିଛୁ ବୋ ତୁଇ? ମୁଇଁ ବାବା ବିଏ ପଢ଼ିଛେଁ। ବିଏ ପଢ଼ିଛୁ? ହଁ। ବେଲେ ଗୁଟେ କାମ କର, ତୁଇ ଆଉ ଘେ ବିଏ ପଢ଼ି ପକା। ବେଲେ କାଣା ହେବା? ଗୁଟେ ବିଏ କାଣା ହେସି? ଆଉ ଗୁଟେ ବିଏ କାଣା ହେସି? ବା। ଦୁଇଟାକେ ମିଶେଇ ଦେଲେ କାଣା ହେସି? ବାବା। ମୋର୍ ଲେଖେ ହେଇଯିବୁ ବେଟା, କିଛି ନାଇଁ ନ ବସମା, କିଛି ଦରକାର, ଚାକରି ଦରକାର ନାଇଁ ନ, ଘର ଦରକାର ନାଇଁ ନ, ଇନ ବଇଥିବୁ, ଭଗବାନକେ ଆସରା ନେଇଥିବୁ। ତଥାସ୍ତୁ। କେନ୍ତା କରବୁ ରେ ଅଗ୍ନି? ବାବା। ହଁ। ସାଲାରୀ କେତେ ଦେବ ବାବା? ବାବୁ, ସାଲାରୀ ବି ମିଲବା। ଆଉ ଯେନ୍ଟା ନାଇଁ ଚାହୁଁ, ହେଟା ବି ମିଲବା। ପାୱାରଫୁଲ ବାବା। ନିଟ୍ ମାରୁଛ ବାବା ତମେ। କାହାକେ ନା କହବୁ ଟିକେ, ବନ୍ଧୁ ତୁଆ। କାହାକେ ନା କହବୁ। ତଥାସ୍ତୁ।